भाई जोर लाभ ना कहीं मो पाखे मो भाई भाई स्लो स्लो भाई रोड भल कम कला जो भाई टे भांगी खाली टैक्स रही भाई मैं आगे देखा जुक्ति कर ठीक है ये तुम बना जा टिंकू भाई काम खुली यहाँ मो पुपू ठीक है भाई बहुत गहली सी हूँ मो ऑफिस से ठिया भाई देखा जाऊन ठीक है ये जो बुर्खा पिंधि ठिया ये हूँ मो भौणी ठीक अच्छे पुपू झी ये हूँ मो भणजा बहुत खतरनाक वाला आमर सरीगला बहुत जल्दी जल्दी देख भाई मो कुकुर कौन ये हूँ मो भौणी ये हूँ मो भणजा ठीक है मैंने पलैबू सांगे सांगे आसला टिकेट फिकेट करदे आमर जल्दी हो गला ठीक है जल्दी हो गला दी भाई जल्दी हो गला एमती हूँ हस्पिटाल टा खोर्धा ठीक है मुझे जाऊँ भाई लाइक शेयर सब्सक्राइब सब कर ठीक अच्छे भाई जस्ट जी भाई सांगे सांगे आसल सांगे सांगे आमर भी हो गला ठीक है आम जाऊँ आगे आप देखा भाई आम गोटे गाड़ी 4 जन जाऊँ भाई साहब 4 जन आम जाऊँ गोटे गाड़ी भाई मुझे टांकी रही मत काटिला असुविधा हम भाई आम 4 जन गोटे गाड़ी जाऊँ धुपुच जो जहाँ हम हम हाँ पैसा भाई मुझे आपण रोड देखा कहीं से भाई नहीं भाई चलो कौ पाखे जा भाई कौ पाखे जा खोर्धा जा ना एमती जा खोर्धा ओला ओला जीवु भाई ये भाई हम दहीबरा खाईदे बाद देखा ओला भाई दहीबरा क्या हम ताबाद ये हम भाई 3 मान 4 जन गाड़ी जाऊँ है नहीं भाई जन ओह्ल गला चल चलिका मानने ऑटो स्टैंड ठीक अच्छे भाई आम इन 3 जन जाऊँ भाई साहब देखिए कौन हो आगे
କାଲି ଭାଇ କ'ଣ ହେଇଛି, ମୁଁ ଗାଡ଼ି ମାନେ କ୍ୟାମେରା ଫ୍ୟାମେରା କିଛି ଆଣିନଥିଲି। ଏମିତି ମୁଁ ଆସିଥିଲି ଖୋର୍ଦ୍ଧା, ଠିକ୍ ଅଛି ଭାଇ, ଚପଲ ହେରିକା ନେବାକୁ। ଭାଇ କ'ଣ ହେଇଛି, ଏ ଯେଉଁ ଗାଡ଼ି ଯେଉଁ ମୁଁ ଫାଇନାନ୍ସରେ ଆଣିଛି ଭାଇ, ମୋର ସବୁ କ୍ଲିୟର୍ ଚାଲିଛି। ଇଏ ଭାଇ କ'ଣ ହେଇଛି, ମଝିରେ ଧରିଥିଲେ କେଉଁଟେ ଜଟୁଣିଟେ ଧରିଥିଲେ। ଆମେ କୁହାକୁହି କରିଥିଲୁ ଏମିତି ଆମେ ପଇସା ଦେଉଛୁ, ଆମର ସବୁ କ୍ଲିୟର୍ ଚାଲିଛି, ଆଉ କ'ଣ ପାଇଁ ଧରୁଛ ଭାଇ। କାଲି ସେମିତି ଧରିଥିଲା, କାଲି ବାଗେଇକି ଭାଇ ଟ୍ୟୁସନ୍ କରିଦେଲି। ଆଜି ଆଇଛି ଖୋର୍ଦ୍ଧା ହସ୍ପିଟାଲ, ସେଇଥିପାଇଁ କ୍ୟାମେରା ଫ୍ୟାମେରା ସବୁ ନେଇକି ଆଇଛି। ମୁଁ ଆପଣଙ୍କୁ ଦେଖେଇବି କ'ଣ ହେବ କ'ଣ ନ ହେବ, ଠିକ୍ ଅଛି। ଦେଖିବା ଭାଇ କ'ଣ ହେଉଛି କ'ଣ ନ ହେଉଛି ଭାଇ। ଆଜି ଯଦି ଧରିବା ଭାଇ, ଆପଣମାନଙ୍କୁ କ୍ୟାମେରାରେ ଡାଇରେକ୍ଟ ଦେଖେଇବି ଭାଇ। ଭାଇ ମୋର ସବୁ କ୍ଲିୟର୍ ଚାଲିଛି, ମୋର ଭାଇ ସବୁ କ୍ଲିୟର୍ ଚାଲିଛି। ତେବିକା ଆସିକି ଗାଡ଼ି ଧରୁଛନ୍ତି, ମାନେ ଫାଇନ୍ ନେଇଯିବେ, ପଇସା ଭାଇ ତାଙ୍କୁ ଦରକାର। ଭାଇ ବାଗେଇକି କାଲି ଟ୍ୟୁସନ୍ ହେଇଥିଲା ତାଙ୍କ ମାନଙ୍କୁ, ଯଦି ଆଜି ଧରିବେ ଆଜି ବାଗେଇକି ଦେବି ଭାଇ। ସିଏ କହିଲେ ମୁଁ ଅଫିସ୍ ଲଗେଇବି, ଲଗାଉନ, ମୋର ସିନା ଫାଇନ୍ 3-4ଟା ଥିଲେ ତୁମେ ଗାଡ଼ି ନେବ କି କ'ଣ କହିବ, ଆଉ ମୋର ତ ସବୁ କ୍ଲିୟର୍ ଚାଲିଛି। ଏମିତି ଆଉ ଭାଇ ଆମେ ଖୋର୍ଦ୍ଧା ଯାଉଛୁ ଘୁଁ ହେଇକି ଭାଇ, ସାର୍ ଖତରନାକ ଭିଉ ମିଳିବ ଭାଇ ରାତିରେ। ଆପଣମାନେ ଦେଖନ୍ତୁ ଭାଇ, ରାତିରେ ମାନେ ପୋକ ବି ପଡ଼ୁଛନ୍ତି ରାତିରେ। ହଁ ଭାଇ ମଝିରେ କ'ଣ ହେଇଥିଲା, ଏଇଠି ମୋ ଭାଇ ନେଇକି ଆକ୍ସିଡେଣ୍ଟ କରିଦେଇଛି ଭାଇ। ଏଇ ଟର୍ଣ୍ଣିଂରେ ଜୋର ଯାଇଛି, ଏଇ ଗଛରେ ଭାଇ ମାଡ଼ ହେଇଛି। ଭାଇ ଏ ଟର୍ଣ୍ଣିଂ ପଏଣ୍ଟଟା ଭାରି ଖତରନାକ। ଏବେ ଭାଇ ଗୋଟେ ଫୋନ୍ ଆସିଥିଲା ମୋତେ ଭାଇ, ଘର ଲୋକ କହୁଛନ୍ତି ଯେଉଁ ସିଲେଇ ମେସିନ୍ର ଛୁଞ୍ଚି ଆଣିବାକୁ ଭାଇ। ଛୁଞ୍ଚି ପାଇଁ ଯିବି, ଛୁଞ୍ଚି ନେଇକି ଆସିବି, ଠିକ୍ ଅଛି। ଆପଣମାନଙ୍କୁ ଟିକେ ଭିଉ ଦେଖେଇବି, ଆପଣମାନେ ଦେଖ ଭାଇ। ରାତିରେ ଏଠି ଭାଇ ରାତିରେ ଜାମ୍ ନାହିଁ ଭାଇନେ, ସେ ଯେଉଁ ଆମର ପୋଷ୍ଟ ଅଫିସ୍ ଗଳି ଭାଇ, ସେଠି ଏଇନେ ଖତରନାକ ଜାମ୍ ଲାଗିଥିବ, ଦେଖ ଭାଇ। ଭାଇ ତମ ଭାଇକୁ ଟୋଟାଲି ସପୋର୍ଟ କରୁନାହାନ୍ତି। ଭାଇ ଖତରନାକ ଜାମ୍ ଭାଇ। ହାଲକା ହାଲକା ଲୋକ ମାନେ ଆଗ ଫାଙ୍କା ଅଛି ଭାଇ, ଯାଉନାହାନ୍ତି ଭଲ ଲୋକ। ଭାଇ କହିଲେ 16 ନମ୍ବର ଛୁଞ୍ଚି ନେବାକୁ ମେସିନ୍ର। ଏଇଟା ଗୋଟେ ସିଲେଇ ପା ହେଉଥିଲା ଯେ ପଛରେ ନା, ଏଇଟା ପଛରେ ଆଗରୁ ନେଇ ଆସେ, ଏଇ ଯେଉଁ ବର ଗଛଟା ବିକ୍ରି ହେଉଛି। ଏଟା ରୋଡ଼କୁ ଟୋଟାଲି କାମ କରୁନାହାନ୍ତି ଭାଇ।
अल्प दिन भाई गाड़ी खराब हो मनकर भाई जाम खतरनाक लगे भाई जाम भी ना लोक फोक सब जाम रे जाऊँ भाई यही जस्ट आगे मिल ठीक अच्छे भाई यही गोटे सिलाई मेसीन पड़ू देखु सारे सिलाई मेसीन गोटे पहले कोई ये ना भाई आगे गोटे पड़ो आप मिल छुंची भाई सिलाई मेसीन छुंची रखीच 16 से जो फूल दुकान पाखे